ଜୟ ହିନ୍ଦ। ଆଜି ଆସ ପଢ଼ମା ଆମେ ଟାଇମ୍ ଆଣ୍ଡ ୱାର୍କର କ୍ଲାସ୍ 4, ଟାଇପ୍ 1ର। ପ୍ରିଭିୟସ୍ ଭିଡିଓରେ ଛଅଟା କ୍ୱେଶ୍ଚିନ୍ କରିଥିନା, ଏବେ ଷ୍ଟାର୍ଟ କର୍ମା। ଆସ 7 ନମ୍ବର ଦେଖମା। 7 ନମ୍ବର କ୍ୱେଶ୍ଚିନ୍ କାଁ କରୁଛେ? किसी कार्य को ए उतने समय में कर सकता है जितने समय में बी और सी मिलकर उस कार्य को कर सकते हैं। यदि ए और बी इस कार्य को मिलकर 10 दिन में कर सकते हैं तथा सी अकेले उस 50 दिन में कर सकता है, तो बी अकेला उस कार्य को कितने समय में कर पाएगा? କ୍ୱେଶ୍ଚିନ୍ କେ ଭଲ୍ କରି ବୁଝ, ଟିକେ ଟଫ୍ ଲେଭେଲର କ୍ୱେଶ୍ଚିନ୍ ହେ। किसी कार्य को ए उतने समय में कर सकता है जितने समय में बी और सी। ତ କହୁଛେ ଏ ଯେତେ ଟାଇମରେ କରି ପାରବା, ବି ପ୍ଲସ୍ ସି, ଇ ଦୁଇ ଜଣ ମିଶିକରି ହେତେ ଟାଇମରେ କରି ପାରବା। ତ ସେଥିର୍ ଲାଗି ଦୁଇ ଜଣର ମଝିରେ ବରାବର। କାଁ ଲାଗି ବରାବର? ଏ ଯେତେ ଟାଇମରେ କରି ପାରବା, ବି ପ୍ଲସ୍ ସି ସେତେ ଟାଇମରେ କରି ପାରବେ। ତ ୟାନି ବି ପ୍ଲସ୍ ସି କେ ଯଦି ଘଣ୍ଟେରେ ସାରୁଛନ୍ ବୋଲେ ଏ ଏକଲା ବି ଘଣ୍ଟେରେ ସାରବା। ଇତାର ମାନେ ହଉଛେ ଏନ୍ତା। ତାରପରେ କହୁଛେ ଯେ ए और बी उसी कार्य को मिलकर 10 दिन में कर सकते हैं। ତ କହୁଛେ ଏ ପ୍ଲସ୍ ବି, ଇ ଦୁଇ ଜଣ ମିଶିକରି ଯଦି କାମ କରବେ ବୋଲେ 10 ଦିନେ ସାରବେ ବୋଲଛେ। ଆର୍ କହୁଛେ ସି ଇ ବିଚରା 50 ଦିନେ କାମ କରୁଛେ। ତ କହ ଯେ ବି କେ କେତେ ଦିନ ଲାଗବା? ବି କେ କେତେ ଦିନ ଲାଗବା? ତ କ୍ୱେଶ୍ଚିନ୍ ଦେଖ, ଏ ଉତନା ଟାଇମରେ କାମ କରୁଛେ ଜିତନା ଟାଇମରେ ବି ପ୍ଲସ୍ ସି କାମ କରୁଛନ୍। ତାପରେ କହୁଛେ ଯେ ଏ ପ୍ଲସ୍ ବି ମିଶିକିରି କାମ କଲେ 10 ଦିନେ, ସି ଏକଲା କାମ କଲେ 50 ଦିନେ, ବି କେ କେତେ ଦିନେ ସାରବା ବୋଲିକରି କହୁଛେ। ତ କିଛି ନାଇଁ, ଇ କ୍ୱେଶ୍ଚିନ୍ କେ ସଲଭ୍ କରବା ଲାଗି ପୁରା ଇଜି। ତ ଆମେ ଜାନିଛୁ ତିନି ଜଣ ମିଶିକିରି କାମ କରବାଟା ABC, AB plus BC plus CA। ଇ ଫର୍ମୁଲା ଆମେ ତିନି ଜଣଟା ମିଶିକିରି ପକାସୁଁ ବୋଲିକରି ଆମେ ଜାନିଛୁ। ତ ଏଛିନି ଦେଖ, 1/10 ପ୍ଲସ୍ ଗୁଟେ ଦିନଟା ବାହାର କର୍ମା, ଏ ପ୍ଲସ୍ ବି ର ଗୁଟେ ଦିନଟା ବାହାର କର୍ମା। ତ 10 ଦିନ କାମ କରସନ୍ ବୋଲେ ଗୁଟେ ଦିନେ କେତେ କାମ କରବେ? 1/10 ଦିନ। ତ ଇଟା ହେଲା କାଣା? ଏ ଆର୍ ପ୍ଲସ୍ ବି, ବି ର ଏତେ। ତାରପରେ ସି ର ହଉଛେ 50 ଦିନେ କାମ କରୁଛେ, ତ ଗୁଟେ ଦିନେ କେତେ କାମ କରବା? 1/50 କାମ କରବା କେନି ଗୁଟେ ଦିନେ। ତ ଏଛିନିକା ଇଟା LCM ନା ଦେଖ, ଏ ପ୍ଲସ୍ ବି ଇଟା ହେଲା 1/10, ଇଟା ହେଲା ସି। ଦେଖ, 1/10 ଯେହେତୁ ଦୁଇ ଜଣ ମିଶି କରି, ଏ ପ୍ଲସ୍ ବି ଦୁଇ ଜଣ ମିଶି କରି 10 ଦିନେ କରଛନ୍, ତ ଗୁଟେ ଦିନେ କେତେ କାମ କରବେ? 1/10 ଦିନ, 1/10 କାମ କରବା ଗୁଟେ ଦିନ। ତାପରେ ସି ର 50 ଦିନ କାମ କରୁଛେ ବୋଲେ ଗୁଟେ ଦିନଟା ହେଲା 1/50। ତାରପରେ ଇଟା LCM ନିଅ। ଦେଖ, 10 ଆର୍ 50 ର LCM କେତେ? 10 ଆର୍ 50 ର LCM 50। 10 ପଞ୍ଚା 50, 5 ଏକେ 5 ପ୍ଲସ୍ 50 ଏକେ 50, 1 ଏକେ 1, ୟାନି 5 1 6, 50। 6ର ଅଧା 3, 50ର ଅଧା 25। ତ ଏତେ ଭାଗ ମିଶିକିରି କାମ କଲେ କିଏ କିଏ? ତିନ୍ ଜଣ। A plus B plus C ମିଶିକିରି କେତେ? 3/25 ଭାଗ କାମ କଲେ। ଇଟା ଗୁଟେ ଦିନରଟା, ଇଟା ହେଲା ଗୁଟେ ଦିନରଟା, ତିନ୍ ଜଣ କାମ କରିଛନ୍। ତାରପରେ କହୁଛେ ଯେ ବି କେତେ କାମ କରବା? ତ ବି କେ ବାହାର କରବା ଆଗରୁ ଏ କେ ବାହାର କରମା। ଏ ର ଯଦି ବାହାର କରମା ବୋଲେ ବି ରଟା ଆସବା। ଦେଖ, A plus B plus C ବରାବର 325 ଅଛେ କି? ତ ଦେଖ, ଇ ବି ପ୍ଲସ୍ ସି କେ ଆମେ ଏ ଲେଖି ପାରମା। କାଁ ଯେ ଏ ଲେଖି ପାରମା? ଦେଖ, ବି ପ୍ଲସ୍ ସି ବରାବର ଏ, ତ ସେଥିର୍ ଲାଗି ଇ BC ଜାଗାରେ ଏ କେ ବାହାର କରମା, ଯେହେତୁ ଏ ରଟା ବାହାର କରମା ନା। ତ ଇ BC ଜାଗାରେ ଆମେ କାଁ କରମା? ଏ କେ ଲେଖମା। କାଁ ଲାଗି? B plus C is equal to A, ତ BC ଜାଗାରେ ଏ କରିଦମା। ତ ଆମର ପାଖେ ଏଛିନିକା ଆସଲା, ଇଟା ଗୁଟେ ଏ, ଇଟା ଗୁଟେ ଏ, ମାନେ A plus A is equal to 3/25। ତ ଏ, ଏ, ଦୁଇଟା ଏ, 2ଏ, 3/25। ତାରପରେ ଏ କେ ଇନେ ଯଦି ଛାଡ଼ିଦେମା ବୋଲେ 3/25, 3, ଇ 3 ଲେଖିନି, ଇ କାଣା ହେବା, ଇଟାର ସାଙ୍ଗେ ଗୁଣା ହେବା, 25 ଦୁଣେ 50। ତ ଏ କେତେ ଦିନେ କାମ କରୁଛେ ବିଚରା? 3/50। ଏ ର କେତେ ହେଲା? 3/50। ତ ଏଛିନି ତମକେ କହୁଛେ ଯେ ସି କେତେ ଦିନେ କାମ, ସି ରଟା ନାଇଁ, ବି କେତେ ଦିନେ କାମ କରବା ବୋଲି କହୁଛେ। ଆମେ ଜାନିଛୁଁ ଏ ଅର୍ ବି ର ତାର ଗୁଟେ ଦିନର କାମ ହେଲା 1/10, ଆର୍ ଏ ର ଏକଲାଟା ହେଲା 3/50। ଭଲସେ ଧ୍ୟାନ ସେ ଦେଖ, 1/10 ଗୁଟେ ଦିନର କାହାର କାହାରଟା? ଏ ପ୍ଲସ୍ ବି ର କିନିଟା, ଏ ପ୍ଲସ୍ ବି ର ଗୁଟେ ଦିନର କାମ ରୁ ମାଇନସ୍ କରିଦେମା କାହାରଟା? ଏ ଟା, ବୋଇଲେ ବାହାରି ଯିବା। ଧରି ନିଅ, ଏ ନେ 40 ଟଙ୍କା ଅଛେ, ଆରୁ ଏ ପ୍ଲସ୍ ବି ଦୁଇ ଜଣଙ୍କର ମିଶିକରି 50 ଟଙ୍କା ଅଛେ। ତ ତ ଇନେ କୁହାଯିବା B ର କେତେ ପଇସା ବୋଇଲେ ଆରାମ ସେ ବାହାର କରିଦେବ। କେନ୍ତା ବାହାର କରବ? ଇତାନେ 40, A ନେ 40 ଟଙ୍କା ଅଛେ, ଆର୍ A plus B ଦୁଇ ଜଣଙ୍କଟା ମିଶିକରି 50 ଟଙ୍କା। ତ ଇନେ B ର ପଇସା କେତେ? ଫଟ୍ ସେ ସିଧା 50 ରୁ 40 କାଟିଦେବ। 50 ରୁ 40 କାଟିଲେ 10। ତ ଇ 10 ଟଙ୍କା କାହାର ନେ ଅଛେ? B ନେ 10 ଟଙ୍କା ଅଛେ। ହେନ୍ତା 1/10, ଇଟା A plus B ର କିନି 1/10 ଗୁଟେ ଦିନର କାମ। ଆର୍ A ର 3/50। ତ ସିଧା A plus B ରୁ ଯଦି A ର ବାହାର କରିଦେଲେ B ର ରହବା କିନି? ତ B କରବା, B କରେଗା କେତେ ଦିନରେ? ତ 1/10, 3/50 ର LCM ନିଅ। 10 ଆର୍ 50 ର LCM କେତେ? 10 ଆର୍ 50 ର LCM 50। 10 ପଞ୍ଚା 50, 5 ଏକେ 5 ମାଇନସ୍ 5, 50 ଏକେ 50, 1, 1 ତିରି 3। ତାରପରେ 5ରୁ 3 ଗଲେ 2, 50। ତାରପରେ 2 ଏକେ 2, ତାରପରେ 25, 1/25। ଆମେ ଜାନିଛୁ ଯେ ପାର୍ଟର ଉଲ୍ଟା ଡେ ହେସି ଆର୍ ଡେର ଉଲ୍ଟା ପାର୍ଟ ହେସି। ୟାନି ଇଟା ତ ଭାଗ ହେ, ତାର ଉଲ୍ଟା କାଣା? ତାର ଉଲ୍ଟା ଦିନ, ୟାନି 25/1, ୟାନି 25 ଦିନ ଲାଗବା କାହାକେ? 25 ଦିନ ଲାଗବା ବିଚରା B କେ। ତ ତୁମର 25 ହେଲା, ତୁମର 25 ହେଲା ତୁମର ଆନ୍ସର। ସ୍କ୍ରିନଶଟ ନିଅ। ଏବେ ଆସ 8 ନମ୍ବର ଦେଖମା। 8 ନମ୍ବର କହୁଛେ, A और B एक काम को 10 दिन में कर सकते हैं, B और C उसे 15 दिन में तथा C और A उसे 20 दिन में कर सकते हैं। C अकेला उस काम को कितने समय में पूरा करेगा? क्वेश्चन के भल କରି ବୁଝ। A और B एक काम को 10 दिन में कर सकते हैं। A plus B ଦୁଇ ଜଣ ମିଶି କରି ଗୁଟେ କାମ କେ 10 ଦିନେ କରି ପାରସନ୍। ତାପରେ କହୁଛେ B और C 15 ଦିନେ, B plus C କାମ କରସନ୍ 15 ଦିନେ। ତାପରେ କହୁଛେ C ଆର୍ A 20 ଦିନେ, C ଆର୍ A 20 ଦିନେ, 20 ଦିନେ କାମ କରସି। ତ C ଏକଲା, ତ C ଏକଲା କେତେ ଦିନେ କାମ କରବା ବୋଲି କହୁଛେ। କ୍ୱେଶ୍ଚିନ୍ କେ ଦେଖ, କ୍ୱେଶ୍ଚିନ୍ କହୁଛେ A plus B ଦୁଇ ଜଣ ମିଶିକିରି କାମ କଲେ 10 ଦିନେ, B plus C ଦୁଇ ଜଣ ମିଶିକିରି କାମ କଲେ 15 ଦିନେ, C plus A ମିଶିକିରି କାମ କଲେ 20 ଦିନେ, ତ C ଏକଲା କେତେ ଦିନେ କାମ କରବେ ବୋଲିକରି କହୁଛେ। ତ ଆମେ ଜାନିଛୁ ତିନି ଜଣ ମିଶିକିରି କାମ କଲେ ଇ ଫର୍ମୁଲା ଲଗାସୁଁ। ଲେକିନ୍ ତୁମେ ଅନୁମାନ କର ଦୁଇ ଦୁଇ ଥର ଅଛେ, A ଦୁଇ ଥର ଅଛେ, B ଦୁଇ ଥର ଅଛେ, C ଦୁଇ ଥର। ତ ଆମେ ଫର୍ମୁଲାରେ ABC, ତାପରେ AB plus BC plus CA, CA ଆରୁ ଗୁଣା କରିଦେମା ଦୁଇ ଥି। କାଏଁ ଲାଗି ଦୁଇ ଥି ଗୁଣା କର୍ମା? ଯେହେତୁ A ଦୁଇଟା ଅଛେ, B ଦୁଇଟା ଅଛେ, C ଦୁଇଟା ଅଛେ, ସେଥିର୍ ଲାଗି ଆମେ ଦୁଇ ଥି ଗୁଣା କର୍ମା। ତ ଦେଖ, ABC, ABC ବୋଇଲେ କେତେ? A, ଇଟା ହେଲା A, ଇଟା ହେଲା B, C ବୋଇଲେ ଇଟା 1, ଇଟାକେ 2, B ନେମା, ଇଟାକେ 3 ନେମା। ତ 10 ଇଣ୍ଟୁ 15 ଇଣ୍ଟୁ 20। ତାରପରେ AB କେତେ? 15 କେ 15, 150 ପ୍ଲସ୍ BC କେତେ? 15 ଦୁଣେ 30, 300, 10, 10, 20 ଦଶା 200, ୟାନି 200 ଇଣ୍ଟୁ ଇ 2 କେ 2। ତାପରେ 10 ଇଣ୍ଟୁ 15 ଇଣ୍ଟୁ 20, ତାପରେ 2 3 5, 5 1 6, 650, 650 ଗୁଣନ 2, ଇ 2, 0 ସେ 0 କାଟିଦେନି, 5 ତିରି 15, 13 ପଞ୍ଚା 65, 5 ତିରି 15, 13 ପଞ୍ଚା 65। ତାପରେ ଆମର ପାଖେ ରହେଲା 20 ତିରି 60, 60 ଦୁଣେ 120, ଆର୍ ଇ 13। ଭଲ୍ କରି ଦେଖ, 3 ସେ କାଟିଯାଏ, ଏଟାକେ 3 ସେ କାଟିଯାଏ, 5 ତିରି 15, 13 ପଞ୍ଚା 65। ତ ଉପରେ 20 ତିରି 60, 60 ଆର୍ ଏଟା 60 ଦୁଣେ 120 ବାଇ 13। ତ ଏତେ ଭାଗ, ସରି, ଏତେ ଦିନ, ଏତେ ଦିନେ କାମ କରୁଛନ୍ କିଏ ନ? ତିନ୍ ଜଣ ମିଶି କରି। ବାକି ତୁମକେ କହୁଛେ ଯେ C ଏକଲା କେତେ ଦିନେ କାମ କରବା? ଏଟା ତ ତିନି ଜଣ ମିଶି କରି ନା। ତ ଆମେ କାଁ କର୍ମା? ଯଦି ପୁରା ଫୁଲ୍ ଦିନ କରଛନ୍ ବୋଲେ ଉଲ୍ଟେଇ ଦେମା, ତାର ପାର୍ଟ କେ ଆନମା, ମାନେ ଗୁଟେ ଦିନଟା ବାହାର କର୍ମା। ତ ଗୁଟେ ଦିନଟା ବାହାର କରେ 13 ବାଇ 120 ହେବା। ତାପରେ ମାଇନସ୍ କାଣା କର୍ମା? ମାଇନସ୍ C କେ କରିଦେମା। ଦେଖ, ଇଟା ତ ତିନି ଜଣଟା, A, B, C, ଇଟା ତିନି ଜଣଙ୍କରଟା। ତ ଆମେ ଇନେ AB ର ମାଇନସ୍ କରିଦେଲେ C ର ବାହାରି ଯିବା। ତ ଆମେ AB ର ଗୁଟେ ଦିନର କାମ ବାହାର କର୍ମା। ତ A plus B ର ଗୁଟେ ଦିନର କାମ ହଉଛେ 1/10। ପୁରା କାମ 10 ଦିନେ କରଛନ୍ ବୋଲେ ଗୁଟେ ଦିନର କାମ 1/10, କିଛି ନାଇଁ, ଏଛିନି ବାହାରି ଯିବା ତୁମରଟା। ଆରାମ ସେ ବାହାରି ଯିବା। ଦେଖ, 120 କେ, 120 ଆର୍ 10। ତ ଇ ଡେ ଏତେ ଦିନ କରବେ କି ନି? ତ ଆମେ ଗୁଟେ ଦିନଟା ନେନା, 13 ବାଇ 120। ତ ଇଟା ହଉଛେ ତିନି ଜଣକରଟା କି ନି, A plus B plus C ତିନି ଜଣକରଟା। ତିନି ଜଣକରଟା AB minus କର୍ମା। AB ବୋଇଲେ ଇ ଦୁଇ ଜଣକରଟା A plus B। ତ A plus B କେ ମାଇନସ୍ କରିଦେଲେ C ର ବଞ୍ଚି ଯିବା କି ନି? C ର ନିଶ୍ଚୟ ବଞ୍ଚବା। ତ C କାମ କରବା, C ର 10 ଆରୁ 120 ର LCM କେତେ? 10 ଆର୍ 20 ର LCM ହେଲା, 10 ଆର୍ 20 ର LCM 120। ତାପରେ ଏଟା କାଟ, 20 ଏକେ 20, 13 ଏକେ 13, 13, କାଁ ଦେଲେ ମାଇନସ୍ ଦେବ, ମାଇନସ୍, 12 ଦଶା 120, 12 ଏକମ 12, ୟାନି 12। ତାପରେ 13 ରୁ 12 ଗଲେ 1, ତଲର 120। ତ ଇଟା ହେଲା ଭାଗ ଆସଲା, ଗୁଟେ ଦିନର ଭାଗ ଆସଲା। ତ ଆମେ ଜାନିଛୁ ଇତାର ଉଲ୍ଟା ଇ, ଇତାର ଉଲ୍ଟା ଗୁଟେ, ଭାଗର ଉଲ୍ଟା ଡେ ଆର୍ ଡେର ଉଲ୍ଟା ଭାଗ। ତ ଇଟାକେ ଆମେ, ତ 120 ବାଇ 1, ୟାନି କେତେ ଦିନ? 120 ଦିନ ଲାଗବା। C କେ କେତେ ଦିନ ଲାଗବା? 120 ଦିନ ଲାଗବା। ସ୍କ୍ରିନଶଟ ନିଅ। ଏବେ ଆସ 9 ନମ୍ବର ଦେଖମା। 9 ନମ୍ବର କ୍ୱେଶ୍ଚିନ୍ କହୁଛେ, A और B मिलकर किसी कार्य को 12 दिन में, B और C मिलकर 15 दिन में तथा C और A मिलकर 20 दिन में पूरा कर सकते हैं। तीनों A, B तथा C मिलकर उस कार्य को कितने दिनों में पूरा कर सकेंगे? କହୁଛେ ଦେଖ କ୍ୱେଶ୍ଚିନ୍, A plus B ମିଶିକରି 12 ଦିନେ କାମ କରସନ୍। A plus B ଦୁଇ ଜଣ ମିଶିକରି କେତେ ଦିନେ କାମ କରସନ୍? 12 ଦିନେ କାମ କରସନ୍। ତାପରେ କହୁଛେ B plus C, B plus C ଦୁଇ ଜଣ ମିଶିକରି କାମ କରସନ୍ 15 ଦିନେ। ତାପରେ କହୁଛେ C plus A ମିଶିକରି କାମ କରସନ୍ 20 ଦିନେ। ଆର୍ କହୁଛେ ତିନି ଜଣ ମିଶିକରି କେତେ ଦିନେ କାମକେ କରବେ ଯେ କହ ବୋଲିକରି କହୁଛେ କ୍ୱେଶ୍ଚିନ୍। ତ ଆମେ ଜାନିଛୁ ତିନି ଜଣ ଯେତେବେଲେ ମିଶିକରି କାମ କରସନ୍, ଆମେ ଫର୍ମୁଲା ଲଗାସୁଁ ABC, AB plus BC plus CA, ଇ ଫର୍ମୁଲା ଲଗାସୁଁ ବୋଲି ଆମେ ଜାନିଛୁ। ଦେଖ, ତ ଆମେ ଲଗାମା ABC, AB plus BC plus CA, CA। ଆର୍ କାଁ ବୋଲଛେ ଦେଖ, A ଦୁଇଟା ଅଛେ, 1 2, B ଦୁଇଟା ଅଛେ, C ଦୁଇଟା ଅଛେ, ତ ସେଥିର୍ ଲାଗି ଆମେ କାଁ କର୍ମା? 2 ସେ ଗୁଣା କରିଦେମା। ସେଥିର୍ ଲାଗି ଆମେ କାଁ କର୍ମା? 2 ସେ ଗୁଣା କରିଦେମା। ଦେଖ, A ଦୁଇଟା ଅଛେ, B ଦୁଇଟା ଅଛେ, C ଦୁଇଟା ଅଛେ, ହେଥିର୍ ଲାଗି ଆମେ ଏନେ 2 ଥି ଗୁଣା କରିଦେମା। ତ ଦେଖ, ABC, A ବୋଇଲେ ଇଟା, B ବୋଇଲେ ଇଟା, C ବୋଇଲେ ଇଟା, କିଛି ନାଇଁ, ଫର୍ମୁଲାରେ କର, 12 ଇଣ୍ଟୁ B 15, C 20। ତାରପରେ AB, 12 ପଞ୍ଚା 60, 12 ଏକେ 12, 6 ହେଲା 1218, ସରି, 12 18, ୟାନି 180, ପ୍ଲସ୍ B ଆର୍ C, 15 ଦୁଣେ 30, 300, ପ୍ଲସ୍ 20, 12 ଦୁଣେ 24, 240, ଆର୍ ଇ ଗୁଣା 2। ତାରପରେ 12 ଇଣ୍ଟୁ 15 ଇଣ୍ଟୁ 20, ତାରପରେ 2 ଆର୍ 3 5, 5 1 6, 6 ଇନର 20 ଗଲା, 2 3 5, 5 1 6, 6 1 7, 720, ଆର୍ ଗୁଣା 2। 0 ସେ 0 କାଟିଦେନି, 1272, 2 ଏକେ 2, 2 ତିରି 6, 3 ପଞ୍ଚା 15, 5 ଦୁଣେ 10, 5 ଦୁଣେ 10, ୟାନି ତିନି ଜଣ ମିଶିକିରି କେତେ ଦିନେ କାମ କରବେ? 10 ଦିନେ କାମ ସାରବେ। ସ୍କ୍ରିନଶଟ। ଏବେ ଆସ 10 ନମ୍ବର ଦେଖମା। 10 ନମ୍ବର କ୍ୱେଶ୍ଚିନ୍ କହୁଛେ, A और B मिलकर एक कार्य को 72 दिन में कर सकते हैं। B और C उसे 120 दिनों में तथा A और C उसे 90 दिनों में पूरा कर सकते हैं। तदनुसार यदि A, B और C तीनों मिलकर काम करें तो वे 3 दिनों में कितना कार्य कर देंगे? क्वेश्चन ଦେଖ, A और B मिलकर इस कार्य को 72 दिनों में, ଦେଖ, A R plus B ଦୁଇ ଜଣ ଯେନ୍ କାମକେ ହେଲେ ବି 72 ଦିନେ ଇ ଭିତରେ କରୁଛନ୍। କେତେ ଦିନେ କରୁଛନ୍ ଭିତରେ? 72 ଦିନେ କରୁଛନ୍। ତାରପରେ B ଆର୍ C 120 ଦିନେ, B plus C କେତେ ଦିନେ କରୁଛନ୍ ଭିତରେ? 120 ଦିନେ କରୁଛନ୍। ତାପରେ କହୁଛେ A R C 90 ଦିନେ, ୟାନି A R C କେତେ ଦିନେ କରୁଛନ୍? 90 ଦିନେ। ତ କ୍ୱେଶ୍ଚିନ୍ କହୁଛେ ତିନି ଜଣ ମିଶିକରି 3 ଦିନେ କେତେ କାମ କରବେ? ତିନି ଜଣ ମିଶିକରି 3 ଦିନେ କେତେ କାମ କରବେ? A, B, C ମିଶିକରି 3 ଦିନେ ଭିତରେ କେତେ କାମ କରବେ ବୋଲିକରି କହୁଛେ। 3 ଦିନେ କେତେ କାମ କରବେ? ତ ଆମେ ଜାନିଛୁ ତିନି ଜଣ ମିଶିକରି କାମ କଲେ ABC, AB plus BC plus CA, ଇ ଫର୍ମୁଲା କରସୁଁ ବୋଲିକରି ଆମେ ଜାନିଛୁ। ଦେଖ, ଏ ବି ଦୁଇ ଜଣ ମିଶିକରି 12 ଦିନେ, ସରି, 72 ଦିନେ କାମ କରଛନ୍। ଏ ପ୍ଲସ୍ ବି ଦୁଇ ଜଣ ମିଶିକରି 72 ଦିନେ କାମ କରଛନ୍। ତ ଗୁଟେ ଦିନର କାମ ହେଲା 1/72 ପ୍ଲସ୍ ବି ଆର୍ ସି ର ଗୁଟେ ଦିନର କାମ, ବୋଇଲେ ତିନି ଜଣଙ୍କର ଗୁଟେ ଦିନର କାମ ବାହାର କରଛୁଁ, ତିନି ଜଣଙ୍କର ଗୁଟେ ଦିନର କାମ ବାହାର କରଛୁଁ। 120 ଦିନ ପୁରା ଦିନ, ତ ଗୁଟେ ଦିନରଟା 120, 120, ବି ପ୍ଲସ୍ ସି ର ଗୁଟେ ଦିନରଟା 120। ତାରପରେ ଏ ଆର୍ ସି ର ଗୁଟେ ଦିନର କାମ, ଟୋଟାଲ 90 ଦିନ କାମ, ତ ଗୁଟେ ଦିନର କାମ କେତେ? 1/90, ଏତେ ହେଲା। ତାପରେ ଇତାର LCM ନିଅ, LCM ନିଅ, LCM କାଏଁ ନେବ? ତାରପରେ କହୁଛେ ଯେ 3 ଦିନ ଭାଗରେ କାମ କରବେ ବୋଲଛେ। କାମ ବୋଲଛେ, यदि तो ए बी सी तीनों मिलकर काम को करें तो 3 दिनों में कितना कार्य कर देंगे? ତ ଇଟା ହେଲା ଦିନ କିନି। ତ ଦେଖ, ଏ ଅଛେ ଦୁଇ ଥର, ବି ଅଛେ ଦୁଇ ଥର, ସି ଅଛେ ଦୁଇ ଥର। ସେଥିର୍ ଲାଗି ଆମେ କାଁ କର୍ମା? ଏତେ ଥି କାହାକେ ଗୁଣା କର୍ମା? ଗୁଣା କେତେ ଥି କର୍ମା? 1/2 ଥି। କାଏଁଥି ଲାଗି? ଆମେ 2 ଥି ଗୁଣା କରସୁଁ। ତ ସେ କହୁଛେ ଦିନେ କରଟା, ତ 1/2 ଦିନେ କରଟା। ତ ସେଥିର୍ ଲାଗି ଏତେ ଥି LCM କରି କରି ଏତେ ଥି 1/2 ଥି ଗୁଣା କର୍ମା। ତାପରେ ଦେଖ, 72, 120 ଆର୍ 90 ର LCM କେତେ? LCM 360। 72 ପଞ୍ଚା 5, 5 ଦୁନେ 10, 5 ସତା 35, 1 36। 72 ପଞ୍ଚା 360। 5 ଏକେ 5, ଉପରେ ତ ଯାଇକରି। ତାପରେ 120 ତିରି 360, 3 ଏକେ 3 ପ୍ଲସ୍ 4 ସେକେ 9, 4 36। 90 ଚାଉ 360, 4 ଏକେ 4। ତାରପରେ ଇ ଗୁଣା 1/2, କାଁ ଥିଲେ ଏଟା ଗୁଟେ ଗୁଟେ ଦିନ ନା, ଏଟା ବି 2 ଦିନ ଟୋଟାଲ 2 ଥି ଗୁଣା କରିଦେନା, ତ ଗୁଟେ ଦିନଟା ବୋଲେ 1/2। 5, 3 8, 8 4 12, 12, 360, ତାପରେ 1/2, ତାପରେ 12 ତିରି 36, ତ ଆସଲା ଆମର 1/30 ଦୁଣେ 60। ଏତେ ଭାଗ ଆସଲା। ତ କେତେ ଦିନ କାମ କରଛନ୍ ବିଚରେ? 3 ଦିନ। ତ କିଛି ନି, 1/60, ତାପରେ 3 ସାଙ୍ଗେ ଗୁଣା କରିଦେବ। 3 ସେ କାଟଲେ କେତେ? 3 ଦୁଣେ 6, 20। ୟାନି 1/20 ଭାଗ କାମ କରବେ 3 ଦିନେ। ଏତେ କାମ କରବେ। ତୁମର ଆନ୍ସର ହେଲା ଏତେ, 1/20। ସ୍କ୍ରିନଶଟ ନିଅ। ତ ଏବେ ଆସ 11 ନମ୍ବର। 11 ନମ୍ବର କ୍ୱେଶ୍ଚନ କହୁଛେ, ए किसी काम के 1/2 भाग को 5 दिन में, बी उसी काम के 3/5 भाग को 9 दिन में और सी उसी काम के 2/3 भाग को 8 दिन में पूरा कर सकता है। तीनों मिलकर उस काम को कितने दिनों में पूरा करेंगे? କ୍ୱେଶ୍ଚନ କହୁଛେ, ଏ ବିଚରା 1/2 ଭାଗ କାମ ବିଚରା 5 ଦିନେ କରସି, ତ ପୁରା କାମ କେତେ ଦିନେ କରବା? ପୁରା ଆମେ ଜାନିଛୁ ଏକ ହୋଲ ଭ୍ୟାଲୁକେ ଡିନୋଟ କରସି, ତ ପୁରା କାମ କରବା ବିଚରା 2 ପଞ୍ଚା 10, ୟାନି 10 ଦିନ କରବା ପୁରା କାମ। କିଏ? ଏ। 2 ପଞ୍ଚା 10। ତାରପରେ ବି କହୁଛେ ଯେ ବି 3/5 ଭାଗ କାମ ଇ ବିଚରା କରୁଛେ 9 ଦିନେ। ତ ଏକ ହୋଲ ଭ୍ୟାଲୁକେ ଡିନୋଟ କରସି, ତ ପୁରା କାମ କେତେ ଦିନେ କରବା? 3 ତିରି 9, 5 ତିରି 15, ୟାନି 15 ଦିନେ କାମ କରବା କିଏ? ବି। ବି। ତାପରେ ସି କହୁଛେ, ସି ରଟା ହଉଛେ 2/3 ଭାଗ କାମ ବିଚରା କରୁଛେ 8 ଦିନେ। ଏତେ କାମ କରୁଛେ ବିଚରା 8 ଦିନେ। ତ ପୁରା କାମ କେତେ ଦିନେ କରବା? 2 ଚାଉ 8, 4 ତିରି 12, ୟାନି ସି କରୁଛେ 12 ଦିନ, ବି କରୁଛେ 15 ଦିନ, ଏ କରୁଛେ 10 ଦିନ। ତ ଆମେ ଇନେ ଜାନନା, ଏ କରୁଛେ 10 ଦିନ, ବି କରୁଛେ 15 ଦିନ, ଆର୍ ସି କରୁଛେ 12 ଦିନ। ଯେତେବେଲେ ବି ଆମେ ଜାନିଛୁ ତିନି ଜଣ ମିଶିକରି କାମ କରସନ୍, ଆମେ ଫର୍ମୁଲା ଜାନିଛୁ ABC, AB plus BC plus CA, ଇ ଫର୍ମୁଲା ଜାନିଛୁ। କିଛି ନାଇଁ, ଇ ଫର୍ମୁଲା ଥି ପକେଇ ଦିଅ। ଏ ହେଲା କେତେ? ପହଲାଟା, ବି ହେଲା ଦୁସରାଟା, ସି ହେଲା ତିନିଟା। 10 ଇଣ୍ଟୁ 15 ଇଣ୍ଟୁ 12, ତାପରେ 10 ଆର୍ 15 ଗୁଣନ କଲେ କେତେ? 15, 150 ପ୍ଲସ୍ BC, 15 ଦୁଣେ 30, 0, 15 କେ 15, 15 3 18, ୟାନି 180। CA, 12 ଏକମ 12, 0 କେ 0, 120। ତାରପରେ 10 ଇଣ୍ଟୁ 15 ଇଣ୍ଟୁ 12, 1, 1, 2, 3, 3, 4, 4, 1, 5, 450। 0 ସେ 0 କାଟିଦେନି। 15 କେ 15, 15 ଦୁଣେ 30, 15 ତିରି 45, 15 ତିରି 45, 3 ଚାଉ 12, ୟାନି 4 ଦିନ ଲାଗ୍ବା। ତିନ୍ ଜଣକେ 4 ଦିନ ଲାଗ୍ବା। ତ ତୁମର ଆନ୍ସର ହେଲା 4 ଦିନ। ଏଛିନି ଆସ 12 ନମ୍ବର ଦେଖମା। 12 ନମ୍ବର କ୍ୱେଶ୍ଚିନ କହୁଛେ, गंगा 1 घंटे में 32 रसगुल्ले खा सकती है, उसकी बहन सरस्वती को इतने ही रसगुल्ले खाने में 3 घंटे लगते हैं, ये दोनों मिलकर 32 रसगुल्ले खाने में कितना समय लेगी? କହୁଛେ ଗଙ୍ଗା ବିଚିରି 30ଟା ରସଗୁଲ୍ଲା ଖାଇବା ଯେ 1 ଘଣ୍ଟା ତି ଖାଇଦେବା। ତାପରେ ସରସ୍ୱତୀ ତାର ବୁହେନ 30ଟା ରସଗୁଲ୍ଲା ଖାଇବା ଲାଗି ବିଚିରିକେ 3 ଘଣ୍ଟା ଲାଗୁଛେ। କହୁଛେ ଯେ ଦୁଇ ବହନୀ 30ଟା ରସଗୁଲ୍ଲା କେତେ ବେଲେ ଖାଇ ପାରବେ ବୋଲି, କେତେ ଟାଇମ ଲଗାବେ ବୋଲିକରି କ୍ୱେଶ୍ଚିନ କହୁଛେ। ତ ଏନ୍ତା ବେଲକେ କାଁ କରବ? କିଛି ନାଇଁ, ଗଙ୍ଗାର ଲେଖିଦେବ 1, ସରସ୍ୱତୀର ଲେଖିଦେବ 3, ବାସ୍। ଆର୍ 3 ଆର୍ 1 କେ ଯୋଡ଼ିଦେବ, 3 ଆର୍ 1 କେତେ? 4। ତାପରେ 3 କେ 3, 4 କେ 4। ତାରପରେ 3 ବାଇ 4 ଯେନ୍ ଆସଲା, ମିନିଟ୍ ଥି ଆନବାର୍ ଲାଗି 60 ଥି ଭାଗ କରିଦେମା। ତ ଏବେ କାଟମା, 4 ଏକେ 4, ରହେଲା 2, 4 ପଞ୍ଚା 20, 15 ତିରି 45, ୟାନି 45 ମିନିଟ୍ ଲାଗ୍ବା ଦୁଇ ବହନୀ ରସଗୁଲ୍ଲାକେ ଖାଇବେ ବୋଲେ। ଗଙ୍ଗା ସରସ୍ୱତୀ ରସଗୁଲ୍ଲା କେତେ ମିନିଟ୍ରେ ଖାଇବେ? 45 ମିନିଟ୍ରେ ଉଡ଼େଇ ଦେବେ। ତ ଏଛିନି ଆସ ଆମେ ଦେଖମା 13 ନମ୍ବର। 13 ନମ୍ବର କ୍ୱେଶ୍ଚିନ କହୁଛେ, ए एक काम को 20 दिन में पूरा कर सकता है और बी 30 दिन में। ए ने 4 दिन अकेले काम किया और फिर बी ने सी के साथ मिलकर शेष काम 18 दिन में पूरा कर दिया। सी अकेले उस काम को कितने दिन में पूरा कर सकता है? ଦେଖ, କ୍ୱେଶ୍ଚିନ କହୁଛେ, ଏ ବିଚରା 20 ଦିନେ କାମ କରସି, ବି ବିଚରା 30 ଦିନେ କାମ କରସି। ଲେକିନ କ୍ୱେଶ୍ଚିନ କାଣା କହୁଛେ, ଇ ବିଚରା ଏ କାଁ କଲା? 4 ଦିନ କାମ କଲା ଆର୍ ବିଚରା ପଲାଲା। ଏ କାଁ କଲା? 4 ଦିନ କାମ କଲା ଆର୍ ପଲାଲା। ତ କ୍ୱେଶ୍ଚିନ କହୁଛେ, ବି ପ୍ଲସ୍ ସି, ଇ ଦୁଇ ଜଣ ଶେଷ କାମକେ 18 ଦିନେ ସାରସନ୍ ବୋଲି କହୁଛେ, ଆର୍ ସି ଏକଲା ବିଚରାକେ କେତେ ଦିନ ଲାଗବା ବୋଲିକରି କ୍ୱେଶ୍ଚିନ କହୁଛେ। ବି ପ୍ଲସ୍ ସି 18 ଦିନେ ଶେଷ କାମକେ କରିଛନ୍, ଆର୍ ସି ଏକଲା ଯଦି କାମ କରବା, ତ ସି ଏକଲା କେତେ ଦିନେ ସାରବା ବୋଲିକରି କ୍ୱେଶ୍ଚିନ କହୁଛେ। ତ ଆମେ ଏ ର ବାହାର କରମା। ବିଚରା ଏ ରଟା 4 ଦିନ କାମ କରଛେ, ତ ବିଚରା ଫୁଲ କାମ କେତେ ଦିନେ କରଛେ? ତ ଦିନକର କାମ 1 ବାଇ 20, ତ ବିଚରା 20 ଦିନ 4 ଦିନ କାମ କରଛେ, ତ 4 ଦିନଟା ଆମେ ଜାଣିଛୁ 4 ବାଇ 20। ତ ଇଟା କାଟ, ଶେଷ କାମ ବାହାର କରମା, 4 ଏକେ 4, 4 ପଞ୍ଚା 20, ୟାନି 1 ବାଇ 5 ଭାଗ। 5ରୁ 1 ଗଲେ ଶେଷ କେନ୍ତା କରି ବାହାର କରଛୁ, ନି ଜାନବାର ବୋଲେ ପ୍ରିଭିୟସ୍ ଭିଡ଼ିଓ ଦେଖ। 5ରୁ 1 ଗଲେ 4 ବାଇ 5। ଏତେ ଭାଗ କାମକେ ଏ ବିଚରା ଆର୍ ଶେଷ ଅଛେ ତାଲି। 4 ବାଇ 5 ଭାଗ କାମ ଶେଷ ଅଛେ ତାଲି। ଇ କାମକେ ବି ଆର୍ ସି 18 ଦିନେ କରିଦେଇଛନ୍। 4 ବାଇ 5 ଭାଗ କାମକେ କିଏ? 18 ଦିନେ କରିଛନ୍। କିଏ କିଏ? ବି ପ୍ଲସ୍ ସି ଦୁଇ ଜଣ 18 ଦିନେ କରିଛନ୍ ଏତେ କାମକେ। କିଛି ନାଇଁ, ଇତାର ଅଧା 2, ଇତାର ଅଧା 9। ତାରପରେ 5 ନୁଆ 45, 45 ଏକ ହୋଲ୍ ଭ୍ୟାଲୁକେ ଡିନୋଟ୍ କରସି, ଆର୍ ଇ 2 ତଲକେ ପଲେଇ ଆସବା, ଇ 2 ଇଆଡ଼କେ ପଲେଇ ଆସବା, ଇନେ ଇ 2 ଇନେକେ ପଲେଇ ଆଇଲା। ତ ଏତେ ଦିନ ବିଚରା ହେଲା। କାହାର କାହାରଟା ଇଟା? ବି ପ୍ଲସ୍ ସି 45 ଦିନେ କାମ କରବେ ବୋଲିକରି କହୁଛେ। ତ ଗୁଟେକର ଦିନେ କେତେ ହେଇଥିବା ବିଚରା ଗୁଟେକର ଦିନ? ତ ବି ପ୍ଲସ୍ ସି ର ଗୁଟେକର ଦିନ ହଉଛେ 2 ବାଇ 45। କେନ୍ତା? ଇଟା ତ ଡେ, ଇଟାକେ ଭାଗରେ ନେମା, ୟାନି ଗୁଟେ ଦିନଟା 2 ବାଇ 45। ତାରପରେ ମାଇନସ୍ କରମା କାହାରଟା? ବି ଟା। ଯେହେତୁ ଇଟା ବି ପ୍ଲସ୍ ସି ଦୁଇ ଜଣ ମିଶିକରି କାମ କରିଛନ୍ ଯେ ଏତେ ଆଇଛେ, ଗୁଟେ ଦିନଟା ଏତେ। ଆର୍ କହୁଛେ ଯେ ଏକଲା 30 କାମ କରସି, ବି ତ 30 କାମ କରସି, ତ ତାର ଗୁଟେ ଦିନର କାମ 1 ବାଇ 30। ବାସ୍। ଇତାର LCM ନେଇ ଯାଅ ଇନିକା। 2 45 ମାଇନସ୍ 1 30। ଇତାର LCM ନେଲା ପରେ ଦେଖ, 45 ଆର୍ 30ର LCM କେତେ? LCM 90। 45 ଦୁଣେ 90, 2 ଦୁଣେ 4, ମାଇନସ୍ କେ ମାଇନସ୍। 30 ତିରି 90, 3 ଏକେ 3। 4ରୁ 3 ଗଲା 1, 90 କେ 90। ତ ଆମର ଆସଲା କେତେ? ଏତେ ଭାଗ। ଆମେ ଜାନଛୁ ଭାଗର ଉଲ୍ଟା ଡେ ହେସି ଆର୍ ଡେର ଉଲ୍ଟା ଭାଗ ହେସି ବୋଲିକରି। ତାପରେ 90 ଇଣ୍ଟୁ 1, ୟାନି 90 ଦିନ ଲାଗବା। କାକେ? C କେ 90 ଦିନ ଲାଗବା। ସ୍କ୍ରିନଶଟ ନିଅ। ଜୟ ହିନ୍ଦ।